ຮາຍ ສະບາຍດີພໍ່ແມ່ພີ່ນ້ອງ ມາຫາທ່ຽວທະເລຈ້າພໍ່ແມ່ພີ່ນ້ອງ. ມື້ນີ້ກໍມາປີໃໝ່ເນາະ ຊ່ວງປີໃໝ່ມາທ່ຽວພັດທະຍາ ນາຍເພິ່ນພາມາກິນເຂົ້າ ກະຊິຖ່າຍໃຫ້ເບິ່ງນິດໜຶ່ງເດີ. ເຫິງລະບໍ່ໄດ້ຖ່າຍ ບໍ່ໄດ້ໃຫ້ເບິ່ງຫຍັງເລີຍພໍ່ແມ່ພີ່ນ້ອງເນາະ. ລືມກັນລະບໍ່ທຸກຄົນ? ຂໍຖ່າຍວິດີໂອໃຫ້ເບິ່ງຈັກໜ່ອຍ. ງາມຂະໜາດພໍ່ແມ່ພີ່ນ້ອງ. ອັນນີ້ຢູ່ແຖວຮ້ານອາຫານເນາະ ຮ້ານອາຫານງາມເລີຍ. ໄປ ເຂົ້າກ້ອງລົງຂ້ອຍສູ່ ນີ້ຄົນມານຳກັນ. ບັນຍາກາດດີເນາະ. ອັນນີ້ເພິ່ງມາທ່ຽວພັດທະຍາຄັ້ງແລກ ຄັ້ງແລກຂອງເພິ່ນເນາະທຸກຄົນ. ດຽວຊິໃຫ້ເບິ່ງບັນຍາກາດກ້ອງຫຼັງນຳພໍ່ແມ່ພີ່ນ້ອງເນາະ ວ່າມັນງາມຂະໜາດໃດນັ້ນເອງຈ້ະ. ກະຝາກເປັນກຳລັງໃຈເດີ ສະຫວັດດີປີໃໝ່ພໍ່ແມ່ພີ່ນ້ອງທຸກໆຄົນ ທີ່ຍັງຕິດຕາມຮັບຊົມນັ້ນເອງເນາະ. ກະຂໍໃຫ້ທຸກຄົນແຂງແຮງ ຕາມເຫດຕາມປັດໄຈນັ້ນເອງພໍ່ແມ່ພີ່ນ້ອງເນາະ. ອັນນີ້ຄືຍ້ອນຫຼັງເດີຈ້ະ ອາດຈະເອົາລົງຊ້າເນາະ ຫຼັງປີໃໝ່ນິດໜຶ່ງນັ້ນແຫຼະ. ແຕ່ກະເປັນຄລິບທີ່ບໍ່ເອົາລົງທີ່ນານໆ ເພິ່ນຈະເອົາລົງນັ້ນເອງພໍ່ແມ່ພີ່ນ້ອງເນາະ. ງາມຫຼາຍ. ອັນນີ້ກະເຖິງວ່າຍັງມີຄົນຫຼາຍຢູ່ພໍ່ແມ່ພີ່ນ້ອງເນາະ ຊ່ວງໜຶ່ງວ່າເຂົາເຈົ້າຊິບໍ່ມີເນາະ ແຖວນີ້ກໍມີ ງາມຫຼາຍຈ້ະ. ນີ້ທຸກຄົນ ບັນຍາກາດດີມາກ. ອັນນີ້ກໍຄືຂ້າງບົນເນາະ ອັນນີ້ໝູ່ຂອງບົວເນາະທຸກຄົນ ເຮັດງານນຳກັນ ເຂົາເຈົ້າ. ນີ້ໆໆ ບ່ອນນີ້ງາມອີ່ຫຼີພີ່ນ້ອງ. ບົວກໍບໍ່ຮູ້ເດີວ່າຊື່ຮ້ານຫຍັງ. ໂອ້ ມີພະຈັນນຳເດີທຸກຄົນນີ້ ງາມແຮງ ເຫັນບໍ່? ອັນນີ້ຢູ່ເລັມທະເລ ມີວັດນຳຈ້ະທຸກຄົນເນາະ ວັດງາມອີ່ຫຼີ. ພະຈັນງາມຄັກ ວ້າວ ງາມແຮງເພື່ອນພີ່ນ້ອງ. ບໍ່ໄດ້ຍ່າງໄປໄກເນາະ ເພາະວ່າຢູ່ໃນນີ້ມັນມີແຄ່ບ່ອນໃຫ້ຍ່າງ. ເຂົາເຈົ້າກໍມາຕົກປານຳເດີທຸກຄົນ ເຫັນບໍ່? ເຂົາເຈົ້າຕົກປາ ອາກາດດີຫຼາຍ. ມີຄົນມາຖ່າຍຮູບຖ່າຍຫຍັງຈ້ະ. ງາມ ງາມ ງາມ. ອ້າຍ ຂຶ້ນມາແລ້ວ. ໂອ້ ຂຶ້ນມາສູງ ນ້ຳໜ້າຈະຄ່ຳ ມັນໜ້າຈະຂຶ້ນມາສູງເລື້ອຍໆ. ວ້າວ ງາມແຮງ. ວ້າວ ນ້ຳທະເລເຄັມ. ງາມແຮງເພື່ອນພີ່ນ້ອງ. ມັນມີໃນນີ້ນຳເລີຍທຸກຄົນ ມີຫອຍທີ່ມັນເປັນຫຼືບ. ໂອ້ ເຂົາເອີ້ນຫອຍອີ່ຫຍັງເດ ຫອຍນາງລົມປະ ແມ່ພີ່ນ້ອງ ທີ່ມັນມັກຢູ່ໃນຫີນ ມັນເປັນກາບໆຢູ່. ໂອ້ ເປັນກາບໆເລີຍ ເຕັມເລີຍ ໜ້າຈະເປັນຫອຍນາງລົມ. ໂອ້ ບັນຍາກາດດີຫຼາຍພີ່ນ້ອງ. ຣີວິວໃນການທ່ຽວທະເລມາໃຫ້ເບິ່ງເນາະ. ເສຍດາຍບໍ່ໄດ້ແບບວ່າມີຊຸດວ່າຍນ້ຳມາ ມາກໍບໍ່ໄດ້ວ່າດອກທຸກຄົນ ເພາະວ່າມັນຄ່ຳ ມາຄ່ຳໆເນາະ ຊ່ວງຄ່ຳໆ. ໂອ້ ອັນນີ້ງາມອີ່ຫຼີນີ້. ເອົ້າ ມີເດັກນ້ອຍໄຫ້ ພີ່ນ້ອງເອີຍ. ເປັນຈັ່ງໃດພີ່ນ້ອງ? ອາກາດດີຫຼາຍພີ່ນ້ອງ ເອົາມາກະເປົາ ຖ່າຍຮູບກັນແລ້ວ ພັກຖ່າຍຮູບຕະກີ້ນີ້ ທຸກຄົນເດີ. ບັນຍາກາດມັນດີເນາະ ຫາທ່ຽວຕາມໄວລຸ້ນ ອັນນີ້ໄວລຸ້ນສະປະເລເທເມົາ ແມ່ນເທເມົາ ແມ່ນໄວລຸ້ນເຮັດງານ ເວົ້າຜິດ. ອູ້ຍ ທຸກຄົນ ບັນຍາກາດດີ. ຖ່າຍບໍ່ໄດ້ນີ້ ມັນມືດ. ໂອ້ຍ ມີຖ່າຍກົງເຜົາຫັ້ນນະ. ຖ່າຍເລີຍ ມັນຈະເອົາແບບ ແປັບໜຶ່ງ ແປັບໜຶ່ງ ໄປ ຂຶ້ນຕໍ່ແລ້ວບັດນີ້ ເຮົາຈະຂຶ້ນໄປຫາທ່ຽວຕໍ່ທຸກຄົນເນາະ. ເຖິງລະບໍ່ໄດ້ຖ່າຍຄລິບທຸກຄົນ. ໂອ້ ມັນບໍ່ມີທາງຂຶ້ນໄດ໋ຍິງວົງ. ມີບໍ່? ຮະ? ບໍ່ແມ່ນ ແມ່ນບໍ່? ຫາ ມາຍ່າງນີ້ກ່ອນ ມາຍ່າງນີ້ກ່ອນ. ຍ່າງຊ້າຍພີ່ນ້ອງ ນີ້ຊ້າຍ ຊ້າຍໜ້າຫຼິ້ນຂະໜາດ ເປັນຕາເດັກນ້ອຍເນາະທຸກຄົນ. ເດັກນ້ອຍເຂົາເຈົ້າຈະມັກມາຍ່າງ ແຕ່ວ່າໃນນີ້ເຂົາຈະມາຕົກປາ. ສະບົງ ງາມຂະໜາດທຸກຄົນ. ວ້າວ ວິວນີ້ກໍງາມເລີຍແມ່ພີ່ນ້ອງ. ວິວງາມດີ. ອັນນີ້ກໍຈະເປັນໂຮງແຮມ ຮ້ານອາຫານເນາະທຸກຄົນ ຢູ່ຂ້າງໜ້າ. ທາງນີ້ກໍຈະໃຫ້ແບບວ່າ ສະບົງມາຖ່າຍຮູບຢູ່ໃນນີ້ ໃນນີ້ກໍງາມເດ້. ນີ້ທຸກຄົນ ນີ້ງາມອີ່ຫຼີ. ໝູ່ເຂົາກໍໄດ້ດີໃຈນຳມາທ່ຽວຄັ້ງແລກ. ພັດທະຍາເຮີ້ຍເນາະ. ບັນຍາກາດດີວ່າເນາະ ບັນຍາກາດໂຄດດີ. ບັນຍາກາດດີຫຼາຍ. ຖ່າຍກ້ອງບໍ່? ຖ່າຍວິດີໂອ. ກ້ອງເຈົ້າຄືຊັດກວ່າຂອງຂ້ອຍວະ? ຫຼືຂອງຂ້ອຍມັນເສື່ອມຫຼືບໍ່? ເຮົາພະຍາຍາມຍ່າງຖ່າຍໄປເລື້ອຍໆ. ໂອ້ ອັນນີ້ມີຂີ້ຫີນນຳທຸກຄົນ. ມີຂີ້ຫີນ ມີຂີ້ຫີນ ຂີ້ຫີນຫຼາຍຂະໜາດ. ວ້າວ ບໍ່ໄປ ບໍ່ໄປນະ. ໃຫ້ຖ່າຍໄດ້ນີ້ກໍພໍ ດຽວລື່ນລົ້ມຂີ້ຫີນ ເພາະມັນຫຼາຍພີ່ນ້ອງ. ບັນຍາກາດດີຂະໜາດ. ບັນຍາກາດດີຫຼາຍ. ຊິຖ່າຍບໍ່? ດຽວແປັບໜຶ່ງເດີທຸກຄົນ ດຽວຈະຖ່າຍຮູບໃຫ້ໝູ່ກ່ອນ ດຽວຊິຖ່າຍຣີວິວໃຫ້ເບິ່ງເລື້ອຍໆ ນັ້ນແຫຼະທຸກຄົນເນາະ. ບັນຍາກາດດີ ບັນຍາກາດດີຂະໜາດທຸກຄົນ. ນັ້ນ ກ້ອງມັນຈະມົວ ກ້ອງມົວ. ວ້າວ ຕີນຳເດີ ນີ້ມີດົນຕີ. ໄປໃນຈັກ ສຸດຫຼໍ່ ສຸດຫຼໍ່ເປັນເດີນທ່ຽວເຫຼື ສຸດຫຼໍ່ ນີ້ສຸດຫຼໍ່ມາເດີນທ່ຽວ. ກວາງນີ້ນະ ກວາງຢູ່ບົນພູເຂົາ. ຖ່າຍແລ້ວຄ່ະພີ່ນ້ອງ ທັງຕອນກາງວັນນະສວຍ ຖ່າຍ ເຫັນພະຈັນເຕັມດວງ ພรุ่ງນີ້ວັນພະ ໃຊ່ ຖ່າຍເຫັນພະຈັນດ້ວຍ ເຫັນກະຕ່າຍເລີຍ ພະຈັນ ບັນຍາກາດດີມາກເລີຍ ລົມເຢັນ ໄມ່ລົມແບບໄມ່ແຮງມາກອະ ກຳລັງດີ. ວ້າວ ໂຊສອງນິ້ວແດ່ເວີຍ ໂຊສອງນິ້ວ. ນີ້ມັນຕ້ອງໄດ້ແບບນີ້. ຫຼໍ່ໆ ມີນ້ຳ ໃນນີ້ເຂົາບໍ່ໃຫ້ວ່າຍມັ້ງ ໃນນີ້ເຂົາແຄ່ໃຫ້ອັນນັ້ນຊື່ໆ ນ້ຳ. ນີ້ ວ້າວ ວ້າວ ມີກະຕ່າຍດ້ວຍນະ ດຽວພາໄປດູກະຕ່າຍຕົ້ນຄຣິສມາດ ມີກະຕ່າຍດ້ວຍນະຈ໊ະ. ນີ້ກະຕ່າຍທຸກຄົນ ກະຕ່າຍໜ້າຮັກ ມີກະຕ່າຍສອງຕົວ. ວ້າວ ນີ້ນະ ຮ້ານທີ່ເຮົາມາເນາະ ກໍຈະມີປ້າຍຮ້ານ ໜ້າຮັກອະ ກະຕ່າຍ ງາມ. ນ້ຳຕົກແຫຼະ ນີ້ງາມດີເຮີ້ຍພີ່ນ້ອງ ກ້ອງໜ້ານີ້ງາມ ງາມ ງາມ ງາມ. ງາມຫຼາຍ ງາມຫຼາຍ. ອັນນີ້ຂ້າງໜ້າເນາະທຸກຄົນ. ແລ້ວເຮົາກໍໄປບ້ານຄຸນຍາຍອີກ. ເຮົາຫາທ່ຽວ ພໍ່ແມ່ພີ່ນ້ອງ ເຮົາຫາທ່ຽວ. ແມ່ ສົ່ງຍ່າໄປຍັງ. ນີ້ມາ ມານຳ ເຂົາຈະມີໂລເຄຊັນໄຊ. ຫາທ່ຽວ ຫາທ່ຽວ ຫາທ່ຽວ. ລູກກະຕ່າຍຂ້າງບົນ ໃນຕົ້ນໄມ້ເປັນລູກຕານ ງາມ ງາມ ງາມນະທຸກຄົນ ໜ້າຮັກຈັງເລີຍ ມີກຸ້ງກັບປູ ໄມ່ໃຊ່ກຸ້ງກັບປູດິ ຫອຍກັບກຸ້ງ ເວົ້າຜິດ ເວົ້າຜິດພີ່ນ້ອງ ມີຫອຍ ຫອຍເປັນມັ້ງນີ້ ເປັນບໍ່? ແຕ່ກຸ້ງມັນເປັນ ກຸ້ງມັນເປັນ ຕົ້ນໄມ້ງາມຂະໜາດ ມຸມນີ້ງາມ ເຫົ່າຢ່າງເລີຍພີ່ນ້ອງ ໂອ້ຍ ເມື່ອກີ້ເຂົາພາກັນເຫົ່າ. ໄດ້ກັບຊ້ຳພໍ່ແມ່ພີ່ນ້ອງເອີຍ ຍັງກຳລັງກິນແລ້ວເນາະ ຫຼັງຈາກທີ່ໃຫ້ຊົມວິວເບິ່ງບັນຍາກາດ ມັນບໍ່ຄ່ອຍເຫັນຫຍັງເລີຍພໍ່ແມ່ພີ່ນ້ອງ. ໂອເຄ ຄລິບນີ້ກໍຈະປະມານນີ້ເດີຈ້າທຸກຄົນເນາະ ຂໍຂອບຄຸນພໍ່ແມ່ພີ່ນ້ອງທຸກຄົນທີ່ເຂົ້າມາຮັບຊົມນັ້ນເອງເດີຈ້າ ຂໍລາກ່ອນ ສະບາຍດີ ສະຫວັດດີ ບາຍບາຍ.